የአማርኛ ፊደል ሰ ሰ ሱ ሲ ሳ ሴ ስ ሶ ሰ ሱ ሲ ሳ ሴ ስ ሶ ሰ ሰው ሰ ሰዓት ሱ ሱሪ ሱ ሱፍ አበባ ሲ ሲም ካርድ ሲ ሲሪንጅ ሳ ሳምባ ሳ ሳሙና ሴ ሴት ሴ ሰይጣን ስ ስጋ ስ ስልክ ሶ ሶኬት ሶ ሶፋ። እናመሰግናለን ልጆች። ላይክ ሰብስክራይብ ማድረግ አትርሱ።